ଏ କରୋନା ବୋଲି ମା ତୋତେ, କରୋନା ବୋଲି ମା ତୋତେ କିଏ ଦେଲା ନା ଗୋ? ମା ଗୋ ମୋର ମହାମାଇ ମା। ଦେଶ ଦୁନିଆ ସବୁଠାନେ ପଡୁଛେ ତୋର ନାଁ ଗୋ। ମା ଗୋ ମୋର ମହାମାଇ ମା। କରୋନା ବୋଲି ମା ତୋତେ, କରୋନା ବୋଲି ମା ତୋତେ କିଏ ଦେଲା ନା ଗୋ? ମା ଗୋ ମୋର ମହାମାଇ ମା। ଦେଶ ଦୁନିଆ ସବୁଠାନେ ପଡୁଛେ ତୋର ନାଁ ଗୋ। ମା ଗୋ ମୋର ମହାମାଇ ମା। ତୋର ନାଁକେ ସବୁବେଲେ ଲାଗୁଅଛେ ଡର। ସରକାର ବୋଲୁଛନ୍ ଘରୁ କାହିଁ ନି ବାହାର। ତୋର ନାଁକେ ସବୁବେଲେ ଲାଗୁଅଛେ ଡର। ସରକାର ବୋଲୁଛନ୍ ଘରୁ କାହିଁ ନି ବାହାର। ଏ ଟୁଣି ଲଗେ ନି ବାହାରଲେ, ମୁଖା ପିନ୍ଧି ନି ବାହାରଲେ। ଟୁଣି ଲଗେ ନି ବାହାରଲେ, ମୁଖା ପିନ୍ଧି ନି ବାହାରଲେ। ଏ ବାବୁ ଦେବ ଜରିମାନା ଗୋ, ମା ଗୋ ମୋର ମହାମାଇ ମା। ଦେଶ ଦୁନିଆ ସବୁଠାନେ ପଡୁଛେ ତୋର ନାଁ ଗୋ, ମା ଗୋ ମୋର ମହାମାଇ ମା। ଗିଡ଼ି ଯା ଯା ଦି ଯା ଦି ଯା ଗିଡ଼ି ଯା ଯା, ଗିଡ଼ି ଯା ଗିଡ଼ି ଯା ଯା, ଗିଡ଼ି ଯା ଗିଡ଼ି ଯା, ଗିଡ଼ି ଯା ଗିଡ଼ି ଯା, ଗିଡ଼ି ଗିଡ଼ା ଯା। ଏ ଗାଁ ଗାଁ ବୁଲି ଡାକ୍ତର ଦିଦି ଟେଷ୍ଟ କରୁଛନ୍ ତୋତେ। କାଏଁ କହେମୁ ଦୁଃଖର କଥା, ଦୁଃଖ ଦେଉଛନ୍ କେତେ। ଗାଁ ଗାଁ ବୁଲି ଡାକ୍ତର ଦିଦି ଟେଷ୍ଟ କରୁଛନ୍ ତୋତେ। କାଏଁ କହେମୁ ଦୁଃଖର କଥା, ଦୁଃଖ ଦେଉଛନ୍ ଏତେ। ଏଇଲେ ଧାଗଡ଼ି ଧାଗଡ଼ି ହେଲା ଧା। ଆରେ ନାକେ ପାଇପ୍ ଢୁକେଇ କରି, ନାକେ ପାଇପ୍ ସମେଇ କରି ଏ ପୁହେ ନେଇ ଯିବେ ଯେ ମା, ମା ଗୋ ମୋର ମହାମାଇ ମା। ଦେଶ ଦୁନିଆ ସବୁ ଯେତେ, ଦେଶ ଦୁନିଆ ସବୁଠାନେ ପଡୁଛେ ତୋର ନାଁ ଗୋ। ମା ଗୋ ମୋର ମହାମାଇ ମା। ଦି ଧା ଧା, ଦି ଧା ଧା, ଦି ଧା ଧା, ଦି ଧା ଧା, ଗିଡ଼ି ଧା, ଗିଡ଼ି ଧା, ଗିଡ଼ି ଗିଡ଼ା, ଗିଡ଼ି ଧା ଧା, ଦି ଧା ଦି ଧା ଧା, ଗିଡ଼ି ଧା, ଗିଡ଼ି ଧା, ଗିଡ଼ି ଗିଡ଼ା, ଗିଡ଼ି ଧା ଦି ଧା ଧା, ଗିଡ଼ି ଧା, ଗିଡ଼ି ଧା, ଗିଡ଼ି ଧା। ଏ ଖାଁସି ସର୍ଦି ଟିକେ ହେଲେ କହୁଛନ୍ କରୋନା, ଆମ୍ବୁଲାନ୍ସକେ ଡକେଇ ନେଇ ଯାଉଛନ୍ ଡାକ୍ତରଖାନା। ଦିନେ ଦୁଇ ଦିନ ରଖି କରି ପାରାସିଟାମଲ ଖୁଏଇ କରି ଗରମ ପାଏନ୍ ପିଏଇ କରି ତିନି ଦା, ତିନି ଦା, ଦି ଗିଡ଼ା ଧା। ଆରେ ଦିନେ ଦୁଇ ଦିନ ରଖି କରି ଗରମ ପାଏନ୍ ପିଏଇ କରି ପାରାସିଟାମଲ ଖୁଏଇ କରି ତୁଇ ତ ଭଲ୍ ହେଲୁ ବାହିନା ମା, ମା ଗୋ ମୋର ମହାମାଇ ମା। ଦେଶ ଦୁନିଆ ସବୁଠାନେ ପଡୁଛେ ତୋର ନାଁ ଗୋ, ମା ଗୋ ମୋର ମହାମାଇ, ଲା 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 ଗଡ଼ି ଝିଗଡ଼ା ଲା। ଆରେ ଗୀତ ଲେଖିଛନ୍ ମହତାବ ମାନାକେ ନେଇକି। ଗୀତ ଲେଖିଛନ୍ ମହତାବ ମାନାକେ ନେଇକି। କଲି ଯୁଗେ କଲ୍କି ରୂପ ନେଲେ ମହାମାଇ। କଲି ଯୁଗେ କଲ୍କି ରୂପ ନେଲେ ମହାମାଇ। ଆର୍ ଦେଶ ଦୁନିଆ ସବୁ ଯେତେ, ଦେଶ ଦୁନିଆ ସବୁ ଯେତେ, ଏ ମା ଦେଲୁ ନ ହଲେଇ ଗୋ, ମା ଗୋ ମୋର ମହାମାଇ ମା। ଦେଶ ଦୁନିଆ ସବୁଠାନେ ପଡୁଛେ ତୋର ନାଁ ଗୋ, ମା ଗୋ ମୋର।